lub zos Pab Kej no yom, yog peb lub teb peb caug Hmoob nyob hauv teb chaws Nplog no. Raws li ntawm peb no, peb peb tug no uas muaj tib nom hau yom, muaj tib nom hau nyob ua qab tas loj ntawm peb, ces kuv Vam no thiab tej tseem Hmoob ntawd, peb peb leeg no ua tus saib xyuas lub teb peb caug nyob rau hauv lub pab Pab Kej no. Raws li muaj rau ntawm lub tas pas pom tas las pham kij las tas pheej pab yom, tas pas pam mas tso rau peb ua tus cav nyob ntawm no. Peb nas nas ua lub npawm tas no nrog tas pas pom no cav lub teb peb caug no twb los tau ob xyoo, xyoo no yog xyoo thib peb lawm. Li cas los thov caw tog nej cov nyob deb nyob ze, txhua leej txhua tus nyob sab ntuj tim ub, vam nej sawv thiab tias nej sawv daws los nrog peb koom, nrog peb lub teb peb caug hauv teb chaws Nplog no yom. Peb yuav pib rau hnub vas thib 28 lub 12 hlis ntuj mus txog rau lub 4 hlis ntuj, peb muaj yuav xeem tub txawj xeem nkauj ntsuab thiab muaj cov nkauj kis las, cov pob txhua txhua yam nyob hauv no. Thov caw tau nej txhua leej txhua tus los nrog peb koom qhov kev lom zem no thiab yom. Es tus qab no thov ua tsaug rau nas tas pas pom uas tau cia siab rau peb muab lub npe las kas khab tam tuam no los muab lub hauj lwm coj pw no rau peb ua, vam tias txhua leej lwm xyoo mus thiab lwm xyoo peb yuav tau ua hauj lwm ua ke yom. Ces tus thaib no thov hmov rau nej txhua leej txhua tus, xyoo qub yuav tas lawm, xyoo tshiab no thov kom sawv daws ntsib qhov kev vam meej, muaj kev sib hlub, muaj nyiaj muaj txiaj mus tom ntej yom. Ua tsaug ntau. Thai ti hum, thai ti hum, thai video. ຈຸດປະສົງໃນການຈັດງານນີ້ກໍແມ່ນເພື່ອສືບສານວັດທະນະທຳ ຮີດຄອງປະເພນີຂອງຊົນເຜົ່າມົ້ງເຮົາເນາະ ກໍຄືເຊື້ອຊາດລາວເຮົາ ປີໜຶ່ງມີໜຶ່ງເທື່ອ ກໍຄືເຜົ່າມົ້ງເຮົາ ໜຶ່ງປີຕ້ອງມີໜຶ່ງຄັ້ງເນາະ. ຈຸດປະສົງກໍແມ່ນເພື່ອຄວາມງາມການເລີກຄວາມມ່ວນຊື່ນຂອງບ່າວສາວ ຂອງຄວາມສາມັກຄີໃນຍາດຕິພີ່ນ້ອງຂອງໄທເຮົາເນາະ. ງານເປັນທາງການຈະຈັດຂຶ້ນໃນວັນທີ 28 ເດືອນ 12 ໄປຮອດວັນທີ 6 ເດືອນ 1 ເນາະ. ງານປີນີ້ແຕກຕ່າງກັບປີກາຍຍັງໄງ? ປີນີ້ຖືວ່າໄທເຮົາເຮັດໃຫຍ່ກວ່າປີກາຍເນາະ, ຖືວ່າໄທເຮົາເຮັດໃຫຍ່ກວ່າປີກາຍ. ສ່ວນອັນໃຫຍ່ນັ້ນກໍໝາຍເຖິງວ່າພວກເຮົາຈະມີຄອນເສີດ ທັງເພື່ອນບ້ານຈະມາຮ່ວມນຳເນາະ, ແລ້ວກໍກິລາງົວຊົນຖືວ່າເປັນສີສັນຂອງແຂ່ງຂັນປີນີ້ ທັງ ຫຼາຍໆແຂວງກັບຄະນະກິລາງົວຊົນ ເພິ່ນເປັນກິລາງົວຊົນພື້ນບ້ານ ເພິ່ນກະມາຖືວ່າເປັນສີສັນຂອງງານປີນີ້ເນາະ. ເຈົ້າ ມີຫຼາຍຫຼາກຫຼາຍ. ແມ່ນລະ ມັນຈະມີກິລາຊົນງົວເນາະ ມີກິລາຊົນງົວ ແລ້ວກໍມີການແຂ່ງຂັນກິລາສາມປະເທດ ສີ່ປະເທດ ຢູ່ໃນງານກິດຈະກຳຂອງງານຊຸມພຽງປີນີ້ເນາະ. ເປັນຕົ້ນແມ່ນງົວຊົນ ໄປບາງເນາະ ມີທະນູ ມີກິລາພື້ນບ້ານ ມີໜາກເກັກ ສາມສີ່ລາຍການຢູ່ໃນງານນີ້ເນາະ. ທັງສາມວົງທີ່ມີລາງວັນປະມານເທົ່າໃດ? ທັງສອງວົງເນີ້ຍ ປີນີ້ໄດ້ຮັບລາງວັນເນີ້ຍ ລາງວັນທີໜຶ່ງເນີ້ຍ 8 ລ້ານ ທີສອງ 5 ລ້ານ ເອົາລາງວັນນີ້ເປັນເງິນສົດ ມີມົງກຸດ ມົງກຸດນີ້ກໍມົງກຸດເພັດ ແລະ ຂອງຊາວສູນຈາກຄຳລວງ 50 ລ້ານ ລາງວັນທີໜຶ່ງນີ້ກໍປະມານຢູ່ 18 ລ້ານ ໃນ 18 ລ້ານນີ້ເບື້ອງແທ້ມັນຈະເອົາເອງ 10 ລ້ານ ເປັນ 8 ລ້ານ ລາງວັນທີສອງນີ້ ສາມເຂົາກໍມີແປດ ແລ້ວກໍບວກສະປອນເຊີເຂົ້າໄປປະມານຢູ່ ໜ້າຈະປະມານ 8 ລ້ານ ລວມເປັນ 15 ລ້ານ ລາຍລາຍ ຊຶ່ງຕົວນີ້ມັນມີສະປອນເຊີແຕ່ລະລາຍ ຄຶກຄື້ນກວ່າປີກາຍ ແລ້ວປີນີ້ເຮົາເພີ່ມນັກສຶກສາມິສມົ້ງເນີ້ຍເປັນ 30 ຄົນ ປ່ຽນຈາກ 20 ເປັນ 30 ເນື່ອງຈາກວ່າເປັນຂະຫຍາຍເວທີການປະກວດໄດ້ສາມມື້. ຕົວນີ້ເຮົາຈະປະກວດເລີ່ມຕັ້ງແຕ່ມື້ວັນທີ 2 ຮອດມື້ວັນທີ 4 ເດືອນ 1. ເຈົ້າ ຕົວນີ້ເຮົາຄັດເລືອກມາທົ່ວປະເທດບໍ່ ຫຼືວ່າສະເພາະແຕ່ໃນນະຄອນຫຼວງ? ຄັດເລືອກທົ່ວປະເທດທຸກແຂວງ. ໂດຍ ສະແດງວ່າເປັນການຈັດປະກວດນາງສາວເຜົ່າມົ້ງ ມິສມົ້ງລາວ ມິສມົ້ງລາວ ທີ່ໃຫຍ່ທີ່ສຸດແມ່ນບໍ່? ໂດຍ ຢູ່ໃນປະເທດລາວນີ້ ສະໝັກປະມານຢູ່ 50 ປາຍ ແຕ່ວ່າຕ້ອງມາຄັດຕົວ ຄັດໄປຄັດມາກໍເຫຼືອຢູ່ ປັດຈຸບັນຍັງເຫຼືອ 30 ຄົນ. ເພື່ອສານ ປີທີສາມ ທັງ 30 ນ້ອງນາງສາວນີ້ຈະເຂົ້າປະກວດຢູ່ໃນມື້ດຽວກັນແລ້ວບໍ່ ຫຼືວ່າເຮົາຊິຄັດອີກ? ມື້ດຽວກັນໝົດເລີຍ. ມື້ດຽວກັນໝົດ. ສອງ ສາມ ສີ່ ແຕ່ວ່າມື້ທີໜຶ່ງ ມື້ທີສອງ ມື້ທີສາມ ຈະຄັດເຫຼືອ 15 ຫຼັງຈາກມື້ວັນທີ 15 ແລ້ວກໍ ມື້ວັນທີ 3 ແລ້ວກໍຄັດເຫຼືອ 15 ຄົນ ມື້ວັນທີ 4 ມື້ສຸດທ້າຍກໍຄັດຮອບຊິງ. ໃຫ້ເຫຼືອຈັກຄົນ? ສຸດທ້າຍເນາະ. ໂດຍ ຈັກຄົນເຮົາຈຶ່ງເອົາຄັດອອກ? ຮອບຊິງ ຮອບຊິງກໍເຫຼືອ 15 15 ຄັດຢູ່ເຫຼືອ ມັນຈະມີເງິນລາງວັນແທ້ໆ ມີຫ້າຕຳແໜ່ງເນາະ. ແຕ່ວ່າຈະມີງານຂວັນໃຈມະຫາຊົນ ອາຈານພີ່ນ້ອງມະຫາຊົນທີ່ເຂົ້າມາ ຕາມທີ່ເຄີຍຈັດຜ່ານມາ. ໂດຍ ປີນີ້ອາດຈະປ່ຽນແນວ ຈະໂຫວດຈາກພີ່ນ້ອງມະຫາຊົນແທ້ ຄືຈາກນັກຂ່າວສື່ມວນຊົນນີ້ນະ ອາດຈະມີຕຳແໜ່ງໜຶ່ງ ອາດຈະເອົາສື່ມວນຊົນເຂົ້າມາຊ່ວຍໂຫວດ ໂຫວດໃນສາຍຕາສື່ມວນຊົນ. ເຮົາຢາກເຊີນຊວນພໍ່ແມ່ປະຊາຊົນໄປຊົມຈັ່ງໃດແດ່ໃນງານນັ້ນ? ເຊີນຊວນ ຝາກທາງສັງຄົມ. ຝາກ ຝາກໄດ້ໄງ? ເຊີນຊວນຂອງປະຊາຊົນເຂົ້າມາຮ່ວມງານໃນປີນີ້. ກໍຢາກໃຫ້ງານພໍ່ແມ່ພີ່ນ້ອງ ຄືງານທຸກຊົນເຜົ່າ ແລ້ວກໍພີ່ນ້ອງລາວລຸ່ມ ຢາກເຊີນຊວນໃຫ້ມາທ່ຽວງານບຸນກຽມພີ່ນ້ອງຊົນເຜົ່າມົ້ງໃນປີນີ້ ມື້ວັນທີ 28 ເດືອນ 12 ຮອດມື້ວັນທີ 6 ເດືອນ 1 2019 ເພາະວ່າເຮົາຈະມີກິດຈະກຳທີ່ຫຼາກຫຼາຍຢູ່ໃນ ເຈົ້າ ຂອບໃຈຫຼາຍ. ອັນນີ້ຊື່ ເຮົາຊື່ວາກິລີ ວົງໄຊເນາະ ແລ້ວສ່ວນທາງນີ້ຊື່ ໂຊກໄຊ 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 ຈົງເນາະ ແລ້ວທາງນີ້ກໍຄືໜອງມົງຈົງ ຄືເປັນປະທານຄືກັນ ຮ່ວມກັນ. ແມ່ນລະ ປະທານເນາະ. ໂອເຄ ຂອບໃຈ. ເນາະ ກໍຮຽນເຊີນໃຫ້ເພຈ ແລ້ວກໍສະປອນເຊີຕ່າງໆເນາະ ແລ້ວເພິ່ນກໍຊິໄດ້ເກັບພາບບັນຍາກາດ ຫຼັງຈາກຖ່າຍຮຽບຮ້ອຍແລ້ວເນາະ. แล้วก็จะมีทีมพนักงานเอาเก็บวิธีอ่านนางสาว แล้วก็ทายเรื่องคือแบงค์ดอก แล้วเลข 10 โมง นั่นเดี๋ยว 10 โมงเตรียมตัวเนาะ อ่านเบิดทุกคนเลยลูก เบิดทุกคน Peb cov Hmoob nyob txhua lub teb chaws, เบิดทุกคนลูก Teb los yog nyob rau sab txhua teb chaws los ib yam nkaus. Xyoo no peb khab nab ca ngas nyob rau ntawm no muaj xws li kuv yog Nom Moos Xyooj, lub npe Nplog yog Thov Vij Lais, ua Thov Vij Lais, thiab Doctor Tuam Xyooj thiab tij laug Tuam Xyooj, peb yog cov khab nab ca ngas nyob rau xyoo thib peb nyob rau no. Nej cov niam cov txiv sawv daws yog leej twg tau pom los yog tau hnov, yog muaj sij hawm no kuj los koom rau peb thiab, saib peb nyob rau lub xyoo no thiab. Xyoo no peb yuav ua muaj kev lom zem xws li ib, peb yuav caw nyuj sib nraus xws li nyob Nyab Laj teb thiab Thaib teb, Suav teb tuaj nrau rau peb lub paj tsiab peb caug xyoo no. Qhov thib ob peb yuav xaiv niam nkauj ntsuab nyob rau xyoo thib peb nyob rau teb chaws Nplog xyoo no thiab. Nyob rau hauv muaj ncaws pob, muaj ntaus tub lub, muaj tua hneev, muaj ntaus qe hlau, muaj ncaws kab tob nyob rau hauv. Tshaj tawm rau niam txiv kwv tij neej tsa sawv daws los yog cov tub ntxhais hluas sawv daws leej twg tau pom los yog tias tau paub lawm, thov sawv daws tuaj koom peb lub ngas no thiab. Peb yuav npaj siab yuav ua kom zoo raws li peb Hmoob hais tias tus qub hauv yav tag dhau los los yog tias tauj xyoo tshiab 2020 tom ntej no peb yuav ua kom zoo tshaj qhov no ntxiv thiab. Thov caw cov niam cov txiv sawv daws tuaj koom peb, peb yuav muaj no tos txais nej txhua lub sij hawm na cov niam cov txiv sawv daws uas nyob txhua lub teb chaws los ib yam, tsis hais Hmoob Amelikas, Hmoob Fab Kis, Hmoob Suav, leej twg tau tuaj los tuaj koom peb thiab, ua tsaug ntau.